ສາທຸນະ សូມໃຫ້ບិດໃຫ້ເວງໆ ដូចមាត់ເນາະ. ນະ ຢ່າລືມນະ ດຽວມານັບວັນກັນນະ. กี่เดือนดีอะ ฮะ เดือนหรือ 2 เดือน ไม่มีใครอยากได้ของพวกมึงนะ เพราะฉะนั้น กูขอให้เป็นจริงนะ ขอให้มึงเนี่ยทำสำเร็จนะ ขอให้แบบกดดันรัฐบาลของมึงสำเร็จนะ ไม่ต้องเปิดครับนะ แล้วมาดูกันนะ มึงให้กี่เดือนนะ กูว่านะ ทั้งชาตินะ พวกกูก็อยู่กันได้ ໄປສັ່ງໃຫ້ປະເທດໄທ ຫຼືວ່າສັ່ງໃຫ້ລັດຖະບານໄທປິດດ່ານເປັນຖາວອນ. ນີ້ຄືສຽງຈາກຈ່າບອຍນັ້ນເອງເນາະ ພີ່ນ້ອງເນາະ. ຄິດວ່າຄົນໄທຊິເປີດໃຫ້ບໍ່? ຄິດຜິດຫຼືຄິດຖືກເນາະ ທີ່ວ່າຄົນໄທຈະໄປເປີດດ່ານໃຫ້ພວກຂະເໝນເຂົ້າມາເຮັດງານໃນປະເທດໄທເນາະ. ບ່າວສົມໝາຍໄປເຫັນຄລິບຄລິບໜຶ່ງພີ່ນ້ອງ ດຽວມາຖ້າຮັບຊົມຮັບຟັງນຳກັນເລີຍເນາະ ທີ່ວ່າສາວຂະເໝນລູກເຄິ່ງດ່າອ້າຍບອຍ ດ່າຮຸນເຊັນຍັບ ບອກວ່າໃຫ້ພໍ່ຮຸນເຊັນມາຮັບ ຫຼືວ່າເອົາຄົນງານຈາກປະເທດໄທນີ້ ຄົນງານຂະເໝນໃນປະເທດໄທ ກັບບ້ານໄປໃຫ້ໝົດ. ບໍ່ເວົ້າຫຼາຍຢາຍຫ່າງພີ່ນ້ອງ ໄປຊົມຄລິບສາວຂະເໝນ ຫຼືວ່າສາວສີພອຍນັ້ນເອງເນາະ ພີ່ນ້ອງເນາະ ທີ່ວ່າດ່າອ້າຍບອຍຍັບ ດ່າຮຸນເຊັນຍັບເນາະ. ດຽວໄປຮັບຊົມນຳກັນເລີຍເນາະ ພີ່ນ້ອງເນາະ. ฝากบอกด้วยนะบอยนะ ถ้าฟังนะฝากบอกเลยนะ ฝากบอกเสด็จพ่อเลยนะ ฝากบอกเสด็จพ่อเลย ไม่ต้องเปิดด่านนะ ฝากบอกเสด็จพ่อประกาศออกไปอีกสิ มีงานทำให้ทำเยอะแยะเลย ฝากบอกเสด็จพ่อด้วย เสด็จพ่อฮุนเซนน่ะ นะบอยนะ ถ้าฟังอยู่น่ะ ใครก็แล้วแต่ที่ตัดเอาช่วงนี้ไปลงอ่ะ เอาช่วงนี้ไปลง ไปลงในยูทูบ ไปลงที่ไหนก็ได้ มันมีคนตัดเอาไปลงอยู่ ฝากบอกเลยนะบอย ฝากบอกเสด็จพ่อด้วย ประกาศเลยนี่ ประกาศเอาเขมรที่เหลือนี่กลับไปเลยนี่ เอากลับไปให้หมดเลยเนี่ย เหลือตั้งเยอะตั้งแยะเนี่ย ที่กลับไปนั่นน่าจะประมาณสัก 2 ล้านครึ่งมั้ง ที่เข้ามาในประเทศไทยนี่ 4 ล้านกว่านะ เขมรนะ เขาเช็คยอดแล้วนะ ฝากบอกเสด็จพ่อด้วยนะ ประกาศเอาประชาชนตัวเองกลับไปให้หมดเลยเนี่ย แล้วก็บอกเขมรที่อยู่ในประเทศไทยด้วยนะ ถ้าใครไม่กลัวอดตายก็กลับไปเลย กลับไปเลย เดี๋ยวเสด็จพ่อพาถือกระป๋องขอทาน เนาะ เดี๋ยวเสด็จพ่อฮุนเซนน่ะ เดี๋ยวเอาถือกระป๋องให้ เดี๋ยวแจกกระป๋องให้ เดี๋ยวคุณพ่อเขามีของแจกให้ กลับไปเลยทุกคน ฝากประชาสัมพันธ์ให้ประเทศเขมรด้วยนะ เดี๋ยวไม่นาน เดี๋ยวคุณพ่อจะมีของแจกให้เนาะ กระป๋องคนละกระป๋อง ไปขอทานอยู่ตะเข็บชายแดนน่ะ เออ เนาะ ນີ້ແຫຼະພີ່ນ້ອງ ສາວຂະເໝນທີ່ວ່າຝາກເຖິງຮຸນເຊັນ ແລະກໍອ້າຍບອຍ ທີ່ບອກໃຫ້ປະເທດໄທປິດດ່ານເປັນຖາວອນເລີຍເນາະພີ່ນ້ອງ. ເຖິງແມ້ສາວສີພອຍອາດຈະເປັນລູກເຄິ່ງໄທ ຫຼືວ່າລູກຂະເໝນເນາະ ແຕ່ກໍຫົວໃຈໄທເຕັມຮ້ອຍເນາະພີ່ນ້ອງເນາະ ໄດ້ໃຈຄົນໄທທັງປະເທດ. ນີ້ຄືຄົນທີ່ວ່າບໍ່ເຫັນດ້ວຍເນາະ ທີ່ວ່າບໍ່ເຫັນດ້ວຍກັບການທີ່ວ່າຮຸນເຊັນມາລຸກລາມ ສັ່ງໃຫ້ຄົນມາກໍ່ກວນຂອງຢູ່ທີ່ຊາຍແດນໄທຂະເໝນເນາະພີ່ນ້ອງເນາະ. ນີ້ຄືເຫັນເລີຍວ່າ ບອກໄດ້ເລີຍນະວ່າ ບໍ່ໄດ້ເລື່ອງແບບນີ້ເນາະ ຄົນທີ່ຜູ້ນຳແບບນີ້. ເຖິງສາວຄົນນີ້ຊິເວົ້າ ເວົ້າຖືກໃຈຄົນໄທທັງປະເທດເລີຍເນາະ ໃຫ້ເອົາກັບໄປໃຫ້ເບິດ ໄລ່ກັບໄປໃຫ້ເບິດເນາະ. ດຽວມີອີກຄລິບຄລິບໜຶ່ງ ດຽວບ່າວສົມໝາຍຊິຢາກໃຫ້ເບິ່ງເນາະ. ອັນນີ້ກໍດ່າບອຍຍັບເລີຍເນາະ ພີ່ນ້ອງເນາະ. ຄຳທີ່ວ່າຝາກບອກສະເດັດພໍ່ນີ້ຄື ນີ້ແຫຼະພີ່ນ້ອງ ເດືອດຮ້ອນເນາະ. ທຳໃຫ້ອ້າຍບອຍໜ້າແຕກ ແລະ ເສຍໜ້າໄປອີກຫຼາຍເລີຍເນາະພີ່ນ້ອງເນາະ, ເສຍໜ້າເສຍຕາ ຖືກສາວຄົນນີ້ຫັກໜ້າ ຫຼືວ່າເຮັດໃຫ້ຈ່າບອຍໜ້າແຕກເນາະພີ່ນ້ອງເນາະ. ບໍ່ວ່າຊິເປັນທັງພໍ່ຮຸນເຊັນຂອງຈ່າບອຍເນາະ ແລ້ວກະອ້າຍບອຍເອງເນາະພີ່ນ້ອງເນາະ, ເຫັນໄດ້ເລີຍວ່າຊັດເຈນມາກເລີຍເນາະ ວ່າບໍ່ເອົາໃຜຈັກຢ່າງ ພໍ່ກໍໄດ້. ຖ້າກັບໄປກະກຽມງານ ມີແທ້ງານເຮັດເນາະພີ່ນ້ອງ, ຢູ່ທີ່ຂະເໝນ ມີແທ້ງານ ງານຫຍັງເນາະ ດຽວພໍ່ຮຸນເຊັນເຂົາຈະເປັນຄົນຈັດຫາໃຫ້ເອງເນາະພີ່ນ້ອງ. ນັ້ນກໍຄືແຈກກະປ໋ອງຄົນລະກະປ໋ອງສອງກະປ໋ອງພີ່ນ້ອງ, ໄປນັ່ງຂໍທານເນາະພີ່ນ້ອງເນາະ. ເລີ່ມໄປນັ່ງຂໍທານແລ້ວພີ່ນ້ອງເອີຍ. ບາດນີ້ ນີ້ຄືສາວສີພອຍທີ່ວ່າຝາກເຖິງຈ່າບອຍໃຫ້ໄປບອກພໍ່ຮຸນເຊັນເນາະພີ່ນ້ອງເນາະ. ນີ້ສຸດຍອດ ສາວຄົນນີ້ເນາະ ໄດ້ໃຈຄົນໄທແນ່ນອນ ສາວຄົນນີ້ ເພາະວ່າຄວາມຄິດດີເນາະ ທີ່ວ່າເພິ່ນກໍລັກໃນປະເທດໄທ ເພາະວ່າເພິ່ນກໍໜ້າຈະເປັນສາຍເລືອດໄທຄືກັນແຫຼະເນາະພີ່ນ້ອງເນາະ. ຂະໜາດບ່າວສົມໝາຍບໍ່ແມ່ນສາຍເລືອດໄທແທ້ໆ, ບ່າວສົມໝາຍມາອາໄສປະເທດໄທຢູ່ ບ່າວສົມໝາຍກໍຍັງເກືອບເຄິ່ງໜຶ່ງແຫຼະພີ່ນ້ອງ ທີ່ວ່າຢືນຄຽງຂ້າງຂອງປະເທດໄທເນາະ, ຢືນຢູ່ຄຽງຂ້າງປະເທດໄທເນາະພີ່ນ້ອງ, ເອົາໃຈຊ່ວຍຄົນໄທເນາະ ໃຫ້ໄດ້ຄືນມາໃຫ້ເປັນທີ່ລຽບຮ້ອຍເນາະພີ່ນ້ອງ, ບໍ່ໃຫ້ຕົກເປັນຂອງຝ່າຍທາງຂອງຂະເໝນເນາະ. ແລ້ວຖ້າເຫດການນີ້ຈົບສິ້ນຂຶ້ນໄປເນາະພີ່ນ້ອງເນາະ, ຖ້າມັນຈົບມັນສິ້ນເນາະ ຄອຍດູນະວ່າຖ້າເປີດດ່ານປຶບ ບອກໄດ້ເລີຍວ່າຄົນຂະເໝນລຸມເຂົ້າມາປະເທດໄທນີ້ ໄມ່ຮູ້ຈະກີ່ພັນ ກີ່ລ້ານ ຄອຍດູ. ເໝືອນສາວຄົນນີ້ພູດເລີຍນະ ກັບໄປຍັງໄມ່ເຄິ່ງປະເທດເລີຍ ທີ່ທຳງານຢູ່ໃນປະເທດໄທ ທີ່ເຂົາ ຮຸນເຊັນ ຮຽກຕົວກັບບ້ານ ໃຫ້ວ່າມີງານຮອງຮັບ ມີເງິນເດືອນສູງ ກິນຢູ່ສະບາຍ ໄມ່ເໝືອນຢູ່ປະເທດໄທ ຫ້ອງກໍເຊົ່າ ເຂົ້າກໍຊື້ ຄ່າພາສປອດກໍຕ້ອງເສຍ ຄ່າໂນ່ນຄ່ານີ້. ຖ້າຄຸນໄມ່ຊື້ ຄຸນກໍໄປກິນເກືອເດ ໄປເອົາເກືອທີ່ໂຮງເກືອໂນ່ນມາກິນເນາະ. ຖ້າຄຸນໄມ່ຢາກຊື້ເຂົ້າ ເຂົາກໍຕ້ອງຂາຍໄງ ເຂົ້າເຂົາກໍຕ້ອງຂາຍ ເຂົາກໍຕ້ອງຊື້ ຄຸນກໍຕ້ອງຊື້ກິນ. ນີ້ ເຂົາພູດຖືກນະ ສາວຄົນນີ້ເຂົາພູດຖືກ. ຖ້າຄຸນໄມ່ຢາກຊື້ ຖ້າຄຸນຢາກຢູ່ຟຣີ ກິນຟຣີ ໃຫ້ຄຸນໄປທຳງານທີ່ປະເທດຕົວເອງ ກັບໄປ ແລ້ວໄມ່ຕ້ອງເຂົ້າມາຢຽບປະເທດໄທ. ນີ້ຄືຈາກໃຈບ່າວສົມໝາຍເລີຍທີ່ເວົ້າອອກມານີ້ເນາະ ໄມ່ຕ້ອງເຂົ້າມາ. ທຸກຄົນ ຖ້າຄຸນທຳດີ ຄຸນກໍໄດ້ດີ ຢູ່ປະເທດໄທ. ອາດໄມ່ແນ່ ນາຍຈ້າງອາດຈະເພີ່ມເງິນເດືອນຂຶ້ນໃຫ້ ຫຼື ນາຍຈ້າງອາດຈະໃຫ້ກິນຟຣີຢູ່ຟຣີ ຖ້າຄຸນທຳດີ ໄມ່ທຳຕົວແບບເໝືອນອ້າຍບອຍ ຫຼືວ່າເໝືອນຄົນໆທົ່ວໄປເນາະ ແບບທຳຕົວແບບ ພູດແບບ ຂໍພູດຄຳຫຍາບເນາະ ແບບເຫ້ຍໆ ແບບນີ້ ໜ້າຫວ້າຍຫຼັງຫຼອກ ແບບນີ້ ປີ້ນດັ່ງຜາມື ພູດໄມ່ຕົງ ກໍບອກວ່າບຸນຄຸນອະໄລຂອງປະເທດໄທ. ມາທຳງານ ໄມ່ໄດ້ມາຂໍກິນຟຣີຢູ່ຟຣີເນາະ. ນີ້ຄືເອົາເຫື່ອເອົາກາຍມາແລກເອົາເງິນ. ໃຊ່ ຖ້າຄຸນພູດຢ່າງນັ້ນກໍຖືກ ພວກຜົມກໍເອົາຮ່າງກາຍ ເອົາເຫື່ອເອົາແຮງມາແລກເງິນເໝືອນກັນ ແຕ່ບຸນຄຸນທີ່ຄົນໄທໃຫ້ເຮົາຄື ໜຶ່ງ ແລ້ວກໍໄດ້ທຳງານດີໆ ສອງ ໄດ້ທີ່ພັກ ທີ່ຢູ່ອາໄສເນາະ. ນີ້ແຫຼະຄືບຸນຄຸນ. ຖ້າມີອະໄລເດືອດຮ້ອນ ບາງທີຄົນໄທອາດໃຈດີ ກໍຊ່ວຍເຫຼືອເຮົາບ້າງ. ນີ້ແຫຼະຄືເຈົ້ານາຍໄທທີ່ວ່າມີບຸນຄຸນກັບເຮົາ. ຈຸດໆນີ້ແຫຼະທີ່ວ່າບຸນຄຸນເນາະ. ນີ້ຄືບຸນຄຸນ. ຝາກເຕືອນໄປຫາຄົນຂະເໝນເນາະ ທີ່ວ່າ ຖ້າພວກຄຸນບອກວ່າ ພວກຜົມເປັນຂີ້ຂ້າ ຫຼືວ່າຄົນລາວເປັນຂີ້ຂ້າ ຢ່າງນູ້ນຢ່າງນີ້ ຄຸນໄປທຳງານຕ່າງປະເທດ ຄຸນມາທຳງານຢູ່ປະເທດໄທ ຄຸນໄມ່ໃຊ່ຂີ້ຂ້າເຫລອ? ຮະ? ຄຸນມາເປັນນາຍເຫລອ? ຫຼືຄຸນມາຂໍທານເນາະ? ເປັນນາຍຕົວເອງມາຂໍທານແບບນີ້ເຫລອ? ອໍ ເຂົາຮຽກວ່າ ໜ້າຈະເປັນແບບນີ້ແຫຼະເນາະ ພີ່ນ້ອງເນາະ. ຂະເໝນມາທຳງານໃນໄທ ເຂົາໄມ່ໄດ້ເປັນຂີ້ຂ້າ ເຂົາມາຂໍທານ ເຂົາເປັນນາຍຕົວເອງ ໄມ່ມີໃຜຈ້າງ ມາຂໍທານຢ່າງດຽວ ແບບນີ້ ເຂົາຮຽກວ່າເປັນນາຍ. ນີ້ ຖ້າເປັນນາຍຕົວເອງນະ ຍັງຊື້ຂ້າວແດກເອງ ຊື້ນ້ຳແດກເອງອະ. ຖ້າຄຸນໄມ່ແດກຂ້າວ ໄມ່ແດກອະໄລນີ້ ໃຜຈະເອົາໄປໃຫ້ຄຸນ? ນອກຈາກຄົນທີ່ໃຈດີທີ່ສຸດ ທີ່ຈະໃຫ້ຄຸນແດກ ຖ້າຄຸນພູດແບບວ່າ ໄມ່ມີບຸນຄຸນກັບປະເທດໄທ. ນີ້ເນາະ ຄືຝາກໄວ້ເນາະ ພີ່ນ້ອງເນາະ. ເອົາ ຄລິບນີ້ກໍບ່າວສົມໝາຍຊິໄດ້ຈົບຄລິບໄວ້ພຽງສ່ຳນີ້ເນາະ ພີ່ນ້ອງເນາະ. ຜິດພາດປະການໃດກໍຝາກພີ່ນ້ອງກົດໄລ ກົດແຊ ກົດຕິດຕາມໃຫ້ແດ່ເດີຄັບ. ຄອມເມັນມາໃຕ້ຄລິບໄດ້ເລີຍເນາະ ພີ່ນ້ອງເນາະ ວ່າຜິດຫຼືຖືກ ກໍຕ້ອງຂໍໂທດຂໍອະໄພເນາະ ພີ່ນ້ອງເນາະ. ເພາະວ່າເຮົາກໍຟັງຕາມເນື້ອຫາທີ່ວ່າສາວສີພອຍໄດ້ພູດກັບ ໄດ້ດ່າກັບຈ່າບອຍເນາະ ພີ່ນ້ອງເນາະ. ຝາກເຕືອນເຖິງຮຸນເຊນເນາະ ພີ່ນ້ອງ. ຂໍກ່າວຄຳວ່າ ສະຫວັດດີຄັບຜົມ.